ສະບາຍດີພີ່ນ້ອງ ສະບາຍດີຍາມເຊົ້າ ສະບາຍດີເບິດສູ່ຄູ່ສູ່ຄົນເນາະ. ປັກເບັດໄວ້ອັນວານນີ້ ປາເອົາໄປ ປາຄໍໃຫຍ່ນະ ປາຊ່ອນໂຕໃຫຍ່ເອົາໄປ ເອົາໄປແລ້ວ ມັນເອົາໄປເທິງຄັນເດ້. ບາດນີ້ລະມັນຟູ ບາດນີ້ມັນຟູ ແປວ່າຄັນເບັດມັນແຫ້ງແລ້ວມັນຟູເນາະ ຟູຂຶ້ນມາລິບລົງ ຟູຂຶ້ນມາລິບລົງ ເຮົາລະຕາມຫວ່ານວ່າ ຕາມ ຫາກຊິໂຕໃຫຍ່ອີ່ຫຼີພີ່ນ້ອງ ບໍ່ໄດ້ແມ່ນໂຕນ້ອຍໆເດ້ ໂຕໃຫຍ່. ປາໜອງນີ້ກໍມີແຕ່ໂຕໃຫຍ່ ພໍໂຕມັນປ້ອນ ໂອ້ ນ້ຳບິດໄປວຶ້ນໆເລີຍ ໂອ້ຍ ປາຫຍັງອັນນັ້ນ ໂຕໃຫຍ່ອີ່ຫຼີເດ້ເນາະ. ເວລາມັນປ້ອນ ນ້ຳໝູນໄປແບບ ຕາມຫວ່ານນີ້ ຕາມໄປຕາມມາແຫຼະ ມັນກັດສາຍເບັດຂາດ ປະເບັດຍັງຄາປາກ ພັດຄັນເບັດລະຟູຂຶ້ນມາ ບໍ່ໄດ້ຫວ່ານນີ້ ຕາມຫວ່ານບໍ່ໄດ້ ໄດ້ແຕ່ຄັນເບັດຊື່ໆ. ມັນເຮັດແຕ່ສຽງປານເປັດຖືກ ເປັດຖືກ ເປັດຖືກອັນນັ້ນ ໃສ່ໄວ້ອີກເຊົ້ານີ້ ຕື່ນມາໝາກຫາຍອີກຢູ່ລະຄັນນະ. ເອັນເຮົາມັນກໍເອັນມາດຕະຖານຢູ່ເດ້ ແຕ່ວ່າສ່ຳໂລໜຶ່ງນີ້ເອົາບໍ່ລົງດອກ. ໂອ້ ໂຕໃຫຍ່ຢູ່ປາໜອງນີ້ ປາຕະພຽນກໍເກືອບ 4 ນິ້ວແລະ 3 ນິ້ວປາຍເລີຍ ປ່ອຍແຄ່ປີດຽວນະ ຖືວ່າບໍ່ທຳມະດາພີ່ນ້ອງ. ລຸ້ນຢູ່ວານນີ້ວ່າ ໂອ້ ຊິໄດ້ປາຄໍໃຫຍ່ໄປຕົ້ມແລ້ວເນາະ ຈົນເມື່ອຍ. ບໍ່ແລ້ວຄາວໜຶ່ງເຫັນຄັນເບັດຟູອັງຫຼັງຂຶ້ນມາ ຟູຂຶ້ນມາ ເພາະຫວ່ານໃສ່ ວ່າມີແຕ່ຄັນ ມັນໝາກມັນຂາດໄປນຳປາກເລີຍ ແລ້ວເລາະ. ມັນມີປາຄໍໃຫຍ່ພີ່ນ້ອງ ມັນເຮັດໝາກເບັດເຮົາໄປສອງໝາກແລ້ວເດ້ ຈັດຂະໜາດເລີຍ. ປາຊ່ອນໃຫຍ່ ຊ່າງວ່າຊິເອົາເບັດມາແກງເບິ່ງ ເອົ້າ ລອງເບິ່ງ ເພິ່ນມາເຮັດແທ້ງນ້ຳ ວ່າມັນຊິເປັນແນວໃດ. ເບິ່ງບັກວິໂກ້ພີ່ນ້ອງ ວິໂກ້ ອັນນີ້ ໄວ້ດີ ຈະສັ່ງບັກວິໂກ້ນີ້ ມັນຂີ້ດື້ພີ່ນ້ອງ ມັນກິນນົມແລ້ວມັນກະຕຸ້ຍ. ໄປເບິ່ງສວນໝາກໂມ ເບິ່ງສວນໝາກໂມຄັບພີ່ນ້ອງເອີຍ. ສວນໝາກໂມ ເດັກນ້ອຍກຳລັງຫົດ ບໍ່ໄດ້ຫົດດຸດອກ ດົນໆຫົດ ເພາະຢ້ານມັນເນົ່າ. ປ້ອ ນ້ຳໝອກລົງແຮງເລີຍພີ່ນ້ອງ ຈົນປຽກ ເບິ່ງດູນີ້ ຈົນປຽກນະ. ແຕ່ວ່າມື້ນີ້ລົມຊິແຮງຢູ່ ເບິ່ງລົມບົນ ລົມບົນສຽງແບບໜັກໜ່ວງຂະໜາດເລີຍ. ເທິງສະໂນເຮົາໜັກໜ່ວງແຮງ ຄືລົມຊິແຮງແລ້ວມື້ນີ້ນະ. ສວຍໆນີ້ລົມມາໂລດນີ້. ຍິ່ງແບບ ໂອ້ ນ້ຳໝອກລົງແຮງອີ່ຫຼີ ປຽກເບິດ. ບໍ່ຕ້ອງ ບໍ່ຕ້ອງຫົດຫຼາຍດອກ ຢ້ານມັນເນົ່າ. ຈັກຊິອອກບໍ່ອອກ ພີ່ນ້ອງລໍເບິ່ງນຳກັນ. ຕົ້ນໄມ້ພໍປຽກໆ ລົງໝາກໂມກໍໄດ້. ໄຖເຂົ້າໂພດມາແລ້ວ ແຕ່ວ່າຍັງບໍ່ທັນນັ້ນ ໄຖຮ່ອງເຂົ້າໂພດແລ້ວ ແຕ່ຍັງບໍ່ທັນມາສົ່ງຝຸ່ນ ຝຸ່ນກໍເບິດ. ໃນຄອກກໍບໍ່ມີຮອດຝຸ່ນ. ງົວຄວາຍເຂົາເຈົ້າປ່ອຍລະ. ພໍ ຫົດຂຸມລະນ້ອຍລະນ້ອຍໄປຫັ້ນແຫຼ້ວ. ບົວໜຶ່ງໄດ້ເທົ່າໃດຂຸມ ຈັກໜ້ອຍກໍແລ້ວ ຢ້ານມັນເນົ່າ. ຫຼາຍຄົນກໍຖາມວ່ານັດຊາຍັງໄຫ້ຢູ່ບໍ່ກາງຄືນ? ຄູ່ມື້ນີ້ເຊົາແລ້ວພີ່ນ້ອງ ນັດຊາບໍ່ໄຫ້ກາງຄືນແລ້ວ ໄດ້ທີ່ນອນດີ ນອນຫຼັບຄັກ. ບໍ່ໄຫ້ກາງຄືນແລ້ວກໍບໍ່ຍ່ຽວໃສ່ບ່ອນແລ້ວ. ຍ່ຽວໃສ່ບ່ອນຢູ່ບໍ່? ບໍ່ຍ່ຽວໃສ່ບ່ອນແລ້ວ. ເຊົາຍ່ຽວໃສ່ບ່ອນແລ້ວ. ກໍຄືເຊືອກວ່າວເຮົາພີ່ນ້ອງເອີຍ ຜູ້ເທິງປ່ອຍໄວ້ແຕ່ມື້ຄືນນີ້ຍັງຢູ່ຢູ່ ຍັງຢູ່ຕິງລິງຕິງລິງເລີຍ ດັນຢູ່. ຍັງຊຸ່ມຢູ່ກໍບໍ່ຫົດ ແຕ່ໝອກມາລົງຢູ່ນະ. ບໍ່ໄລ່ ໃຫ້ມັນເນົ່າ ໃຫ້ມັນອອກເປັນເບ້ຍຊະກ່ອນ. ຄວາມຊຸ່ມມັນໄດ້ຢູ່ນະ ໝອກລົງແຮງແທ້ໆ. ຫົດແຕ່ໄຮ່ລຸ່ມນີ້ແຫຼະ ມັນຢາກແຫ້ງ. ງົວຄວາຍເຂົາສະໜັ່ນແລ້ວພີ່ນ້ອງເອີຍ ລ້ຽງລວດໄວ້ ແຕ່ຍັງບໍ່ທັນນັ້ນ ບໍ່ທັນໃສ່ໄຟ ເພາະວ່າພືດເຮົາຍັງບໍ່ທັນຂຽວ ບໍ່ທັນຫຍັງ. ໄດ້ ຍັງໄດ້ຢູ່ ເພາະວ່າມັນບໍ່ໄດ້ມັກກັນປຽກແຮງດອກ ພວກມັນເພາະເບ້ຍໃໝ່ນະ ທີ່ຊຸ່ມໆ ນີ້ມັນກໍໂອເຄລະ. ມັນຊຸ່ມ ມັນປຽກແຮງຫຼາຍ ມັນຈະເນົ່າ. ປາເຫັນໝາກເບັດຂ້ອຍຫາຂາດອີກແລ້ວໝາກໜຶ່ງ. ບໍ່ເຫັນແຫຼະ ເຫັນແຕ່ໝາກ ເຫັນແຕ່ເບັດຂ້ອຍແຫຼະ ເຫັນບໍ່ມີໝາກ. ປາຄໍ່ແຫຼະເຫັນ. ບໍ່ໄດ້ກິນເລີຍ. ຊິໃສ່ເທື່ອໜ້າ ຊິຢືມເບັດຊຽນມາດອກ ຊຽນເບັດມາດອກ. ເບັດລາວຄັນຍາວໆນະ ມັນຖືກ ມັນຈັ່ງນ່ວມຄັກ. ລໍເບິ່ງມັນຊິອອກຈັກມື້ພີ່ນ້ອງ ຈັ່ງຊິເຫັນເບ້ຍອອກມາ. ມັນຍັງລຸ້ນຢູ່ຕອນນີ້. ກາງຄືນມາເຫົາມັນຕີກັນຢູ່ ຕອນມີເຫົາ. ພໍບໍ່ມີເຫົາແລ້ວກໍສະບາຍໆແລ້ວບັດນີ້. ຫຼາຍຄົນຖາມວ່ານັດຊາບໍ່ມີບໍ່ ວ່າຊັ້ນ ຄືບໍ່ເຫັນນັດຊາ ຄືບໍ່ເຫັນເອົາອອກ. ນັດຊາກໍບໍ່ຄ່ອຍມີດອກນັດຊາພີ່ນ້ອງ ເພາະວ່າຜົມນາງກໍນ້ອຍແດ່ ແລ້ວກໍນາງກໍ ແບບວ່າມັນກໍຫົວແຕ່ລະຄົນມັນກໍຕ່າງກັນນະພີ່ນ້ອງ. ບາງຄົນກໍຜົມໜາແລ້ວມັນກໍຍັງມັກຢູ່ ແຕ່ວ່ານັດຊານີ້ຫາກໍບໍ່ຄ່ອຍມີດອກ. ແຕ່ວ່າເນີຍນີ້ ບູ້ຍ ໄດ້ຢູ່ ຍົວະຢູ່. ມັນແຕກຢູ່ໄມ້ຄາລີດໃຫ້ນະ. ອໍ ຍັງວ່ານະ ໝອກລົງແຮງອີ່ຫຼີພີ່ນ້ອງ. ໝາກໂມຄັນເປັນເຄືອມັນມັກແບບນີ້ແຫຼະ ໝາກໂມນະພີ່ນ້ອງ ຄັກປານຫຍັງ. ໝາກໂມນະໝອກນີ້ ໂອ້ຍ ໃຫຍ່ໄວ ໃຫຍ່ໄວ ເຕີບໂຕໄວ. ລໍຕິດຕາມ ລໍເບິ່ງນີ້ມັນຊິອອກສ່ຳໃດ ກໍຍັງລຸ້ນຢູ່ພີ່ນ້ອງເອີຍ. ບໍ່ເຄີຍເຮັດຈັກເທື່ອດອກ ລົງຂຸມເລີຍນະ. ແຕ່ກໍລົງເຜື່ອໄວ້ຢູ່ ຖ້າໄດ້ບໍ່ງາມ ບ່ອນໃດບໍ່ງາມ ມັນກໍຖອນອອກ ຫຼືວ່າບ່ອນຈິ້ມໄປໃສ່ ຫຍ້າຍໄປຫຍ້າຍມາ. ເດີພີ່ນ້ອງ ຍາມເຊົ້າ ແຕ່ວ່າເຢັນໆແດ່ ອາກາດຕື່ນເຊົ້າມານີ້ ປາດ ນ້ຳໝອກກໍຍ້ອຍສ່ຳຝົນພຸ້ນໃດ໋ ເພິ່ນຕົກນະ ຈົນປຽກເບິດ. ແສງແລກເນາະ ແສງແລກປຸກຊິ ປຸກຄົນໃຫ້ລຸກສູ່ຊີວິດໃໝ່ອີກລອບໜຶ່ງ. ຍາມກາງຄືນກໍນອນພັກຜ່ອນ. ໝາກກະໂພດເຮົາພີ່ນ້ອງເອີຍ ຊິສ່ຳໃດແຫຼະ ຫາກະກຳລັງແຕກຂຶ້ນມາ ກຳລັງເປັນອັນນັ້ນ ຕົ້ນຫາກະໃຫຍ່ຂຶ້ນມາແດ່ ເຂົ້າໂພດ ແຫຼະ. ມາສວນພຸ້ນໄປໃສ່ອັນຮ່ອງເຂົ້າໂພດເດ້ນີ້ ປູກເຂົ້າໂພດເດ້ ສວນພຸ້ນໄປໃສ່ເນາະ ພຸ້ນຂີ້ງົວຄອກງົວນີ້ລະ ກະຈັກເບິດເລີຍ ສວນໄປໃສ່ອັນໝາກໂມກະຈົນເທົ່າໃດໂລດ ຈົນຊິເບິດເລີຍ. ພຸ້ນ ງົວກະຂະໜາດວ່າງົວ 10 ກວ່າໂຕເດ້ນີ້ ຍັງບໍ່ຢາກພໍ ເບິ່ງຜົນຜະລິດມັນຊິອອກມາສ່ຳໃດແຫຼະ ກັບການລົງທຶນ ລົງຝຸ່ນ ລົງແຮງ ຊິອອກມາສ່ຳໃດ ເອົາເບິ່ງນຳກັນພີ່ນ້ອງເອີຍ. ແລ້ວກະຖຽງນາພໍ່ໃຫຍ່ອ້ອຍອັນນີ້ ຖຽງນາພໍ່ໃຫຍ່ອ້ອຍ. ນັ້ນແຫຼະພີ່ນ້ອງ ບັນຍາກາດຢູ່ບ້ານນອກບ້ານນາເນາະ. ຂອບຄຸນທີ່ເຂົ້າມາຮັບຊົມເດີ ຂອບຄຸນທຸກໆຄອມເມັນ ທຸກໆຄຳຄິດເຫັນເນາະ. ພໍ້ກັນໃໝ່. ໄປຟັງສຽງສະໂນເວົ້າແລ້ວພີ່ນ້ອງ ປ່ອຍໄວ້ຟັງ ປ່ອຍໄວ້ຟັງສຽງສະໂນເບິດຄືນ. ໂອ້ ເທິງ.